एक नुआ अध्याय रे दर्शक बंधु आपण मनकु हृदय सहित स्वागत करछि। आज अध्याय रे चंदन दल रे अछंती करिश्मा सिद्धिस्ना एवं देवस्मिता, तुलसी दल रे अछंती उपासना सौम्यश्री एवं इप्सिता। दर्शक बंधु आरंभ करबा आज रो अध्याय। आज अध्याय रो प्रथम पर्याय माने अक्षर संगम। हे नाथ जगन्नाथ भिड़ मो आरत, हे नाथ जगन्नाथ भिड़ मो आरत, तुम्हें सत्य सुंदर तुम बिना अंधार, तुम्हें सत्य सुंदर तुम बिना अंधार, तुम बिना शून्य जगत। हे नाथ जगन्नाथ भिड़ मो भारत, हे नाथ जगन्नाथ भिड़ मो भारत, भिड़ मो आरत। ओके ओके, त अक्षर पद्यांतर अंत अक्षर आसला त आउ त अक्षर किए खेलिबे आमे टॉस पके दबा। कौन चंदन, हेड ना टेल? हेड्स नबु। हेड हेड हेड, ठीक अछि हेड। त माने अल्टीमेटली तुलसी तमर हला टेल, एबे पके दबा टॉस। अरे अरे अरे, टेल पड़ी गला देवस्मिता साथ देलानी टॉस ठीक अछि, किछि कथा नहीं। टेल ता माने तुलसी त अक्षर आरंभ करिवे, त अक्षर रे तुलसी आरंभ करिवे। कोन करिवे त रे, किए करिवो उपासना? तो सर मु जानी छी बट गाइबिनी, मु इप्सिता दीदी को कहबी से गाइबे। अच्छा इप्सिता दीदी की कहबो, अच्छा देखियो इप्सिता दीदी किमती। तमी मंदिर न रही जदी मो घरे रहंत, तमी सुखरी न रही जदी दुखरी थांत, तमी मंदिर न रही जदी मो घरे रहंत, तमी सुखरी न थाई जदी दुखरी थांत। बढ़िया गल इप्सिता, बढ़िया गाइल तुम्हें, धन्यवाद। बहुत भावरे भावरे लगिला पूरा, आ सुर भी परफेक्ट थिला, इमती गाइले पूरा चार चांद भजन पद्यंतरी आज लोकप्रियता लाभ करिछि। एथि पई तमे माने सब भल गाउचो बोली भूल चुक को दर्शक बंधु देखुनांती, सेटा तो हबो से माने मजा नउचंती तार, किंतु तम गाइबाटा को बेसी ग्रहण करुचंती। सुंदर गाउचो त अक्षर रे बाजी बर्तन चंदन, तम उपरे त अक्षर रे तते भल जे पाइछि तोर पूजा करियोछि, तते भल जे पाइछि तोर पूजा करियोछि, ताको लुह तो दे जो जा खाली राधा परी तू जाई चोरे भूली, राधा परी तू जाई भल गाइल करिश्मा, बढ़िया गाइल। राधा कथा जिते आसला गोटे कथा मन पड़ा मोर कथा कौन गोटे बढ़िया कथा देवस्मिता तुम सब सब बुझ। राधा दिने कृष्ण को कहले जे कृष्ण तुम्हें कहच जे मु तुमर सबुठी अच्छी, मु तुमर सबुठी अच्छी, तुम वंशीर धुनी रे अच्छी, मु तुम आखिरे मु अच्छी, तुम ओठरे मु अच्छी, तुम शयने सपने जागरणे सबुठी मु तुमर अच्छी, ताले मु नाही कोठी। कृष्ण कौन कहले जानी जा?
ଆପଣଙ୍କ ଭାଗ୍ୟରେ। ୟେସ୍ ଜାଣିଛ ଏ କଥା, କୃଷ୍ଣ କହିଲେ ରାଧା ତମେ ମୋ ଭାଗ୍ୟରେ ନାହ। ବଢିଆ କଥା, ବଢିଆ ଲାଗେ ଏସବୁ କଥା, ଛୋଟ ଛୋଟ କଥା ରାଧା କୃଷ୍ଣଙ୍କ କଥାର। ଆଉ ଲ ଅକ୍ଷରର ବାଜି, ଛୋଟ ଛୋଟ କଥାରେ ଲ ଅକ୍ଷରର ବାଜି ଲାଗିଯାଇଛି ତୁଳସୀ। ଛୋଟ ଲଟେ ବାଜି, ଛୋଟ ଲଟେ ବାଜି ଲରେ ବର୍ତ୍ତମାନ ଭଜନ ଆରମ୍ଭ କରିବାର ସମୟ ଏବେ। କଥା ଏପର୍ଯ୍ୟନ୍ତ ସବୁ ମଧୁର ମଧୁର ଚାଲିଛି, ମୋ ପଞ୍ଜୁରୀ ଖାଲି ପଡ଼ିଯିବ କି? ନାଇଁ ଖାଲି ପଡ଼ୁ ପଛେ, ତମ କଣ୍ଠରୁ ଏ ମଧୁର ମୂର୍ଚ୍ଛନାର ରସ ଆସ୍ୱାଦନ କରିବାକୁ ବହୁତ ଇଚ୍ଛା। ଠିକ୍ ଅଛି ମିତ, ତ ଅକ୍ଷର ବାଜି ଲାଗିଲା ଚନ୍ଦନ, ତ ଅକ୍ଷରରେ ଦେଖିବା ଗୀତ। ଓକେ ଓକେ, ବଢିଆ ଗୀତଟା। ନୟନ ରେ ର ଅକ୍ଷରର ବାଜି ତୁଳସୀ, ବର୍ତ୍ତମାନ ର ଅକ୍ଷରରେ ଭଜନ ଆରମ୍ଭ କରିବାର ସମୟ ଏବେ। ରାମାୟଣ ଚାରି ଅକ୍ଷର, ଭାଗବତ ଚାରି ଅକ୍ଷର, ଜଗନ୍ନାଥ ବି ଚାରି ଅକ୍ଷର, ନାଇଁ ନନ୍ଦିଘୋଷ ବି ଚାରି ଅକ୍ଷର, ନୀଳଚକ୍ର ବି ଚାରି ଅକ୍ଷର, ବହୁ ଚାରି ଅକ୍ଷରର କଥା ନାଇଁ। ଓକେ ଓକେ, ବଡ଼ଦାଣ୍ଡ ବି ଚାରି ଅକ୍ଷର, ଦେବସ୍ମିତା ବି ଚାରି ଅକ୍ଷର, ଉପାସନା ବି ଚାରି ଅକ୍ଷର। ଓକେ ଓକେ ଓକେ, ର ଅକ୍ଷରର ବାଜି ଚନ୍ଦନ, ର ଅକ୍ଷରର ବାଜି ଦେଖିବା। ରାଣୀ କହି ଶୁଣ ରାଜା, ରାଣୀ କହି ଶୁଣ ରାଜା, ବାରଟି ମାସରେ ବାରଟି ନାମରେ, ବାରଟି ମାସରେ ବାରଟି ନାମରେ, ମୋ ପ୍ରଭୁ ପାତି ପୂଜା, ମୋ ପ୍ରଭୁ ପାତି ପୂଜା, ମୋ ପ୍ରଭୁ ପାତି ପୂଜା, ମୋ ପ୍ରଭୁ ପାତି ପୂଜା, ପ୍ରଭୁ ପୂଜା। ଆଉ ଝାଡି ଦେଲା ସିଦ୍ଧିସ୍ନା, ମୋ ପ୍ରଭୁ ବାରଟି ମାସରେ ବାରଟି ନାମରେ, ବାରଟି ନାମରେ, ଓ ବାରଟି ମାସରେ ବାରଟି ନାମରେ, ମୋ ପ୍ରଭୁ ପାଆନ୍ତି ପୂଜା। କେତେ କଥା, କେତେ ନା, ବିଷ୍ଣୁ ସହସ୍ର ନାମ, ବିଷ୍ଣୁଙ୍କର ସହସ୍ର ନାମ, ହଜାରେ ନା ଅଛି। ଆମର ଓଡ଼ିଆରେ କଥା ଅଛି ବାର ମାସେ ତେର ପର୍ବ, ଜଗନ୍ନାଥ ମହାପ୍ରଭୁଙ୍କର ପ୍ରତି ମାସରେ କିଛି ନା କିଛି ପର୍ବପର୍ବାଣି ଲାଗି ରହିଥାଏ। ଆଉ ବହୁତ ସୌକିଆ ଠାକୁର ନାଇଁ କି, ସଜେଇ ହୁଅନ୍ତି, ଖାଇଲା ବାଲା ବି ସିଏ ବହୁତ ଖାଆନ୍ତି, ସିଏ ବିଭିନ୍ନ ପ୍ରକାର ଖାଆନ୍ତି, ଅବଶ୍ୟ ଅଳ୍ପ ଖାଆନ୍ତି, ନିଜେ ଭକ୍ତମାନଙ୍କୁ ବାଣ୍ଟି ଦିଅନ୍ତି। ଷାଠିଏ ପଉଟି, ଛପନ ଭୋଗ ତାଙ୍କର, କେତେ କଥା। ଆଉ ସବୁଠୁ ବଡ଼ କଥା ହେଉଛି ଯେ ଆନନ୍ଦ ବଜାରରେ ଯେତିକି ରନ୍ଧା ହୁଏ
ସେଇଦିନ ହିଁ ସବୁ ସରିଯାଏ, ନା କାହାକୁ ନିଅଣ୍ଟ ହୁଏ ନା କିଛି ବଳି ପଡେ। ଏଇଟା ହଉଛି ଗୋଟେ ବଡ ଚମତ୍କାର କଥା, ଜଗନ୍ନାଥ ମହାପ୍ରଭୁଙ୍କ ବଡ଼ଦେଉଳର ଆନନ୍ଦ ବଜାରର କଥା। ସବୁ ଯେତେ ଭକ୍ତ ଯାଆନ୍ତୁ ଉପାସରେ କେହି ଆନନ୍ଦ ବଜାରରୁ ଫେରନ୍ତି ନାହିଁ, ଏଟା ଗୋଟେ କେଡ଼େ ବଡ଼ କଥା ମତେ କହିଲ। ମା ଲକ୍ଷ୍ମୀ ଆଗରୁ ଜାଣିଥାନ୍ତି ଏତିକି ମୋ ସନ୍ତାନ ମାନେ ଆସିବେ, ତାଙ୍କୁ ଦେଇକି ଛାଡ଼ି ଦିଅନ୍ତି। ମାନେ ଭବିଷ୍ୟ ବକ୍ତା ସେ ଜାଣିଛନ୍ତି ନା ସବୁକିଛି, ମନୁଷ୍ୟର କପାଳକୁ ଦେଖିଛନ୍ତି, କାଳ ନିର୍ଘଣ୍ଟ ସିଏ ହିଁ କରିକି ରଖିଛନ୍ତି, କେତେ ଲୋକ କେଉଁଦିନ ଆସିବେ ସେଇ ଅନୁସାରେ ସବୁ ପ୍ରକାର ଫିଟ୍ ହେଇକି ଅଛି। ବହୁତ ବଡ଼ କଥା। ଦର୍ଶକ ବନ୍ଧୁ, ଏଇ ଗୀତ ସହିତ ଆଜି ଅଧ୍ୟାୟର ପ୍ରଥମ ପର୍ଯ୍ୟାୟ ମାନେ ଅକ୍ଷର ସଙ୍ଗମ ଆମର ଏଇଠି ସରିଯାଇଛି। ଆଗକୁ ରହିଛି ଆମର ସୁର ସଙ୍ଗମ, ସିଦ୍ଧାର୍ଥ ଭକ୍ତି, ମଜାମସ୍ତିର ଫୁଲଝରି, ସୁପରହିଟ୍ ଗୀତର ଲହରୀ, ଭଜନ ପଦ୍ୟାନ୍ତରୀ।